መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ ከፎ ህሌኩም። ለእግል ዮም ድሉይ ለህለ አክባር ለቀድም እግልኩም አሚነ ሀይሌ፣ ከሰልፍ ክሉ እብ አርእስ አክባር እግል ነአንብት እግልኩም። እት አቅሊም ቅብለት በሐር ቀያሕ እተይ ሐርስ ልትሸቄ ዲብ ህለ። እት ሐመልማሎ ሐልሓል ገበይ መዋሰላት ለአስንዮት ልትሸቄ ህለ። ዲብ ምዴርየት ዐዲ ቀይሕ ተእሂል አግቡይ መጋብሀት ዐንበጣ ተሀየበ። አዘርባጃን ወአርሜንያ ዘብጥ እግል ለአብጠለ መትሐሰቢ ጥቃት ተሀየበ። ሰክረተር ድፋዕ አሜሪካ ዲብ ቱንስ ወአልጀዛይር ጀውለት ወደ። እስራኤል ወልብናን መፋሀመት ሕዱድ ወደየ። ሓይሳም ሙተቅብለትነ ምን ረአስ አክባር ዲብ ተፋሲል አክባር እግል ንእቴ። እት አቅሊም ቅብለት በሐር ቀያሕ እግል ለህለ ሕርያን እብ ዋጅብ መትነፈዕ እተይ ሰኒ እብ ጅንስ ወብዝሔ እግል ወቀሎት ልትከደም ክምሰል ህለ ሙዲር ዓም ፈርዕ ሐርስ ወእርድ አሰይድ ምክኤል ተኪኤ ሐበረ። እግል ለገንሕ ተቅሪር ምን መንሱር ዑስማን ልትቀደም። ዮም ዓመት እብ ለዐለት ከረም ቅዝርት እብ ፍንቱይ ዲብለ ሒን ከበሳ ለበን ምዴርያት አፍዐበት ወናቅፋ 14,745 ኤተርት እብ ሰዳይት ማሽነሪታት እንደ ተሐረሳ፣ ማሼላ፣ ዕፉን፣ ሽዒር፣ ሽንራይ ወፋሱሌት እንደ ትዘረአ፣ እት ደረጀት ዕንቦባ ወሸዌት ክምሰል በጽሓ ለሸርሐ አሰይድ ሚካኤል፣ እግል ሐረስቶት ለተሀየባ 160 ኩንታል ሕሩይ ዘርእ ዲብ ረዘቆት እተይ ፍገሪት ዐባይ ክምሰል ቡ ሸርሐ። ለእብ ሰዳይት ጀሪፍ ለገምል አርድ እብ ለከስስ እተ ለህበዩ ሐብሬ ህዬ፣ እት ምዴርያት አፍዐበት፣ ፈሮ፣ ናቅፋ ወገልዓሎ እብ ዓመት 33,427 ኤተረት ክም ሀላ፣ ዮም ዓመት ለበዝሕ አግምት ሰበት ሳበረ ላኪን፣ ምን ለእግል ልግመል ለወጅቡ አራዲ ርቦዕ ሌጣ ክም ዘረአ ወምን ለዐል ብርክ ባጽሕ ክም ህላ ሐበረ። ሐረስቶት መጥመጦርላ ወዱ ለህለው ወራታት ሐርስ እት ተወቦት ንህብ ዐማር ጀራዲን ወአንሰሶት ንዋይማ እግል ልሽቀው በርናምጅ ክም ህላ ሐቆ ለሸርሐ፣ እት ምዴርያት ግንዳዕ፣ ፈሮ፣ ባጽዕ፣ አፍዐበት፣ ናቅፋ ወሸዕብ ዲብ ልጠወር ለመጽአ ዐማር መስኖ ወለለአትናይት እተዩ ኦሮት ምን ለገብእ ለሀለ ጅህድ ክምሰል ቱ ወደሐ። አሰይድ ምክኤል እብ ተውሳክ፣ ሕፍዘት ማይ ወትርበት፣ ዳወየት መሽከፍ ወሓይዝ ወሸቲልማ ምን ለለአደምዕ አሽቃል ክምሰልቱ ሐቆ ለሸርሐ፣ እት ክል ድዋራት ልሸቀ ለሀላ አሽራም እት ረዘቆት ጽበጥ ማይ ከርስ ምድር ወደማን ድዋር ዶር ዐቢ ክምሰል ቡ እንደ ሸርሐ፣ ዮም ዓመት ለትሳበራ መሽከፍ ወሓይዝ እግል ልስኔ ሰዳይት ማሽነሪ ክም ለአትሐዘ ሐበራ። ምዲር ዓም ፈርዕ ሐርስ ወአርድ እት አቅሊም በሐር ቀየሕ አሰይድ ምክኤል ተኪኤ እት ደንጎባ፣ እት አብዝሖት ርዝቅ ሔዋናት ፍገሪት ዐባይ ወደ ለሀላ ቃትራ ወበራምጅ ፍድኢት ነዋይ እብ ርሒቡ ክም ልሸቀ ዲቡ አከዳ። እት ምዴርየት ሐመልማሎ ወሐልሐል ዮም ዓመት በዐለት ዝላም ቅዝር ወወሓይዝ እንደ ከርበ፣ እት ሐረከት መዋሰላት ምሽክለት ጋብእ ለጸንሐ ክጡጥ መዋሰላት ወከባሪ ወራታት አስንዮት ወአርሐቦት ገብእ ዲቡ ህለ። ለሽቅል አተላላይ ናይላ እት ዶል-ዶሉ እብ ሸዐብ ወአንፋር ቅዋት ድፋዕ ልሸቀ ለጸንሐ ወራታት ኬዋ ክምሰልቱ፣ ሙዲረት ምዴርየት ሐመልማሎ አሰይድ ዓሸ ዐሊ ኖር ሐበረት። እብለ እብ መአሰሰት ብናእ ሰገን ዲብ ልትመረሕ፣ እት ኸጥ ከረን ግዝግዛ ልትሰርገል ለህለ እብ ዐባይ ማሽነሪታት ለሻረከ ዲብ ወራታት አስክ እላ ዝያድ 23 ኪሎ ሜትር እንደ ሰና፣ እግል መዋሰላት ለናስብ ጋብእ ክምሰል ሀለ ወኪል ኤሪና ሸርሐ። እምበል እሊ፣ እብ ሰበብ ውሒዝ እት ኸጥ ሐመልማሎ ሐልሐል ለሀላ ጨባይብ ከባሪ መደረት ሰበት ጀሬት ዲቡ፣ ለትደመረ ብንየት ተሕትየት አሰናይ ገብእ እቱ ህለ። አስንዮት ክጡጥ ወከባሪት፣ መሐበራይ እቅትሳድ፣ መናበረት ስካን፣ ወራታት ትጃረት ወዐማር ጀራዲን ፍገሪት ዐባይ ክምሰል ቡ፣ ዲብላ ሽቅል ሻርኮ ለህለው ስካን ወሰብ ምህነት ሸርሐው። እተ 18 እዳራት ደዋይሕ ምዴርየት ዐዲ ቀይሕ፣ እግል ዝያድ 300 ስካን ክምሰልሁመ፣ ሰብ መሰል ሰኔት ላቶም ሐረስቶት ወአንፋር ቅዋት ድፋዕ፣ እት መጋብሀት ዐንበጣ ለረከዘ ተእሂል ተህየበ። ለእብ ነዘር ወእብ ፍዕል ለተህየበ ተእሂል፣ ጠባይዕ ዐንበጣ፣ አብሳር ረሽረሾት አስማም ድድ ባልዒን፣ አግቡይ ጽብጠት ወአስንዮት አላት ረሽረሾት አስማም፣ ክምሰልሁመ እት ወክድ ረሽረሾት እግል ልግበእ ለወጅቡ መትደጋግ ለከምክም ቱ። እት መክተብ ውዛረት ሐርስ እት ምዴርየት ዐዲ ቀይሕ በዐል መቅደረት መዳፈዐት ብቅል አሰይደ ሙንታዝ ስምኦን እግል ኤሪነ እተ ሀበተ ሐብሬ፣ ሀደፍ ናይለ ተእሂል እግለ ሕልፍ ሕልፍ እንዴ ቤለ ምን ድዋር ግዋሬ እስክ ዐድነ ልትዐዴ ለህላ ዕሽል ዐንበጠ እት መደት ሐጫር እግል ራቀቦቱ ወአብደዮቱ ክምሰልቱ አፍሀመት። አህምየት ናይለ ተእሂል ለሸርሐው ዲብለ ተእሂል ለሻረከው እብ ጀህቶም፣ እት ክል ድዋር ለልትርኤ ወራር ዐንበጣ እግል ጋብሆት ዶር ውቁል እግል ሊደው ድሉያም ክምሰልቶም ሐቆለ አከደው፣ ዲብ ራቀቦት ወአብደዮት ብዕዳም ጅንስ ባልዒንመ እሉ ለመስል ተእሂላት እግል ልትነዘም እግሎም ትፋነው። እት ምዴርየት አፍዐበት ወሰገነይቲ እግል ሕጉዛም ጀህቱ ሰዳየት ወዐፍሽ ወግሩሽ ወደ ህለ። እብ አሳስ ተቅሪር ወኪል ኤሪና፣ እት እዳረት ደዋይሕ ምፍጋር ጸሓይ፣ ምውዳቅ ጸሓይ መዲነት አፍዐበት ወእዳረት ደዋይሕ ሻባይት ለተሄበት ሰዳየት፣ 26 ኩንታል እክል፣ 19 ኩንታል ስከር፣ 80 ኪሎ ዐደስ፣ 172 ልትር ዜት፣ 235 ኪሎ ቡን ወመሪር፣ 50 ኪሎ ተመር ወ450 ሐበት ሳቡን ከምክም። እለ ለገብአት ሰዳየት አተላላይ ናይለ ቀደም እላ ትገብእ ለጸንሐት ሕድ ለትመስል ሰዳየት ተ። እምበል እሊ፣ እት ምዴርየት ሰገነይቲ እዳረት ደዋይሕ ሐላይ እግል ሕጉዛት ዓይላት 112 እልፍ ናቅፈ ሰዳየት ግሩሽ ገብአት። ምዲር እዳረት ደዋይሕ እተ ለሀበዩ ሐብሬ፣ ቀደም እላመ 15 ኩንታል እክል እብ ሰዳየት እግል 53 ዓይላት ክምሰል ተሀየበ ሸርሐ። እት መዲነት ከረን ለህሌት ናይ መአንብተይት ምግባይት ወከልአይት ደረጀት መድረሰት ዳር አልሰላም እብ ጃልየት ለትፋገረ ግሩሽ ወአላት አሳናይ መብና ገብአ እግለ። ለመድረሰት ንዝምት ብንየት ተሕትየት ክምሰል ኢጸንሐት ዲበ ለሸርሐ ምዲር ናይለ መድረሰት መምህር መሕሙድ ዑስማን፣ እግለ ናይ አሳናይ ሽቅል ለመድረሰት 85 እልፍ ናቅፈ፣ በዐል ውዳይ ስን ነፈር ለጅነት ናይለ መድረሰት ህዬ 81 እልፍ ናቅፈ ለልትቀየም ዐፍሽ ክምሰል አበርከተው ሐበረ። ለሸቅል አተማሞት አሳስያይ ብንየት ተሕትየት፣ ሽቅየት መተንከብ ስልም ወሸባቢክ፣ አስንዮት ከነባት፣ ጀደዶት በህለት ነወሮት ሕብር ቦየት፣ አስንዮት አሽቀት ወሽቅየት ማቶኔለ ከምክም። ምዲር መሕሙድ እንደ አትለ፣ አፍሱል ፍሑሳት ወመክተበት እግል ልሸቄ ዲበ አላት ዱሉይ ክምሰል ሀለ፣ ለሸቅል አጊድ እግል ልትአንበት ህዬኒ ለከስሶም ጀሀት ምስዳር ሻፍገት እግል ልንስኦ አትፋቀደ። መስኡል ፈርዕ ውዛረት ተዕሊም እቅሊም ዐንሰበ መምህር ክፍላይ ዐንደሚካኤል ወምዲር ዓም ፈርዕ ክዳማት እጅትማዕየት እቅሊም ዐንሰበ አሰይድ ተስፋጽዮን ግርማይ እብ ጀህቶም፣ ለእብ ጃልየት ለትነሰአት ምስዳር ወፍገሪተ ሐቆለ ሐመደው፣ እግል ብዕዳም መሰል ሰኒ ክምሰል ተ ሐበረው። መአንብታይት ምግባይት ወከልአይት ደረጀት መድረሰት ዳር አልሰላም 24 አፍሱል ዲብ ለህለ እግለ፣ እት ክልኤ ኢነት ሐድ 1200 ደራሰ ክምሰል ትትከበት እሙር ህለ። ሓይሳም ሙተቅብለትነ፣ ለእሉ ቀደምነ እግልኩም አክባር ቀበት ዐድ ቱ ለዐለ፣ አዜ ለዲቡ ንትዐዴ አክባር ካርጅ ቱ። ሕሮባት አዘርባጃን ወአርመንያ። እት ፍንጌ አዘርባጃን ወአርመንያ ገብእ ለሀላ መትባዳል ዘብጥ ዮም 2 ኦክቶበር እግል ሐምስ ምዕሉ ዲብ ለአተላሌ ሕኩማት ሩስያ፣ አምሪከ ወፈረንሳ ሻፍገት ምስዳር ናይ አብጦለት ዘብጥ እግል ልትነሰእ ተሐሰበያ። ሰልሲተን ለድወል ሐቴ ከእብ ጀህተ እት ለአፍገራይሁ ሸሬሕ ትርክ ዲብለ ሓለት ወድዩ ለህሌት ለኢለአትሐዘ መትአታታይ እንደ አብጠረቱ፣ ዲብ አምጽኦት መስኩበት እግል ትትዓወን ሊካህን ቀደመያ። ምናተ፣ ርኢስ ትርክ ረጀብ ጠይብ ኦርዶጋን ዲብ ምጅልስ ደውለቱ እተ ለወደያ ጀልሰት፣ ሩስያ፣ አምሪከ ወፈረንሰ እለ ሐልፈ 30 ሰነት እግል መንጠቀት ሕስር በህለት እግለ መንጠቀት ሕስር ካልአታ እንደ ጸንሐየ፣ እትሊ ወክድ እሊ አህምየት ዐባይ ዲብ ወድያ ዲበ እግል አክጅለን ክምሰል ወጅብ ሐቆለ ሸርሐ ሊካህን ራፍዱ ህለ። ርኢስ ኦርዶጋን እንደ አትለ፣ ዴሽ አርሜንያ ምንለ ለለትከሕድ መንጠቀት እንደ ኢፈግር መስኩበት እግል ትትረከብ ክምሰል ኢኮን ዋድሐ። ሩስያ፣ አምሪከ ወፈረንሰ አንፋር ናይለ ቀድየት መንጠቀት ናጎርኖ ካራባክ እብ ሰላም ወዲፕሎማስየት ሐል እግል ትትረከብ፣ እሰነት 1992 ለተአሰሰት መጅሙዐት ሚንስክ ክምሰልተን ልትአመር። ሕኩመት አርሜንያ፣ ምስለ ናይ በዐል ምግብ ሐሽም እግል ትትዓወን ዱሊት ክምሰልታ ዲብ ሸሬሕ፣ ሕኩመት አዘርባጃን ላኪን፣ ዴሽ አርሜንያ ምነ ለለትከሕድ መንጠቀት እንዴ ኢፈግር፣ አብጠሮት ዘብጥ ክምሰል ኢገብእ ውድሐት ህሌት። እብለ ህዬ ደግሽ አዘርባጃን ወአርሜንያ ሐል ሻፍግ ለረክብ ክምሰል ኢመስል፣ ምስለ ቀድየት ለቀርቦ መሐልሊን ስያሰት ለሐብሮ። ናይ ቅብለት አፍሪቅያ ጀውለቱ እብ ቱኒዝያ ለአንበታ ሴክሬተር ድፋዕ አምሪካ ማርክ ስፔር ዮም 2 ኦክቶበር እስክ ጀዛይር እንደ ጌሳ ምስል ርኢስ ዐብደልመጂድ ተቡን ወብዕዳም ውቁላም ሰብ ሰልጠት ናይለ ደውለት እንደ ትዋጅሀ ዲብ ወቀሎት ዕላቀቶም ሀድገ። ለውቁል በዐል ሰልጠት አምሪካ እት ለሀበዩ ሸሬሕ ሰሓፊ፣ ደውለቱ ምስል አልጀዛይር ለባቱ ዕላቀት አምን ወዕስክርየት እግል አተረዶት ዱሊት ክምሰል ተ ሐቆለ ሐበረ፣ ዕላቀት ትርድት ክልኢተን ለድወል እግል ሰላም ወመስኩበት መንጠቀት ቅብለት አፍሪቅያ ምህም ክምሰልቱ አፍሀመ። ሰክረተር ቀድያት ድፋዕ አምሪካ ማርክ ኤስፐር ማሌ 1 ኦክቶበር ዲብ ቱኒስ ዲብለ ወደየ ናይ ሐቴ አምዕል ጀውለቱ፣ ክልኢተን ለድወል እግል መደት 10 ሰነት ለጸንሐ ገለድ ዕስክርየት ክምሰል ፈርመያ ልትአመር። ተፋሲር ናይለ እትፋቅ ምንመ ኢልትሸረሕ፣ ክልኢተን ለድወል እት ጋብሆት እርሃብ እግል ልትሳደያ ክምሰልቱ ልትሀደግ ሀለ። እምበል እሊ፣ አምሪካ እግል ቱኒዝያ ስላሕ እግል ተአዝበ ዲበ ክምሰል ቀድር ልትጌመም። እስራኤል ወልብናን እት ፍንጌሀን ለህሌት ኢመፋሀመት ሐል እግል ሊደያ ዲበ ክምሰል ፈሀመያ ትሻርሐ። ክልኢተን ለድወል እግል መደት ረያም ለትከሕደን ለዐለ ሕዱደን በር ወበሐር እብ ሰላም ሐል እግል ሊደያ እግሉ እብ በዐል ምግብ አምሪከ ህድግ እግል ሊደያ ዲብ እትፋቅ ባጽሐት ህለያ። እብ አሳስለ ለትባጽሐት እትፋቅ ክልኢተን ለድወል ምን 9 ኦክቶበር ህድግ ዱቅሪ እግል ሊደያ ክምሰልቱ እሙር ህለ። ለእትፋቅ እግል መደት ዐስሮታት ሰነት እት ፍንጌሀን ለጸንሐት ኢመፋሀመት እግል አትሀዶት ሐል እግል ልትረከብ እግሉ ልትሰኤ። ርኢስ ውዘራእ አምሪካ ማይክ ፖምፔዮ እት ፍንጌ እስራኤል ወልብናን ለገብእ ተእሪክያይ እት ልብል ለሸርሐዩ ህድግ፣ እግል ክልኢተን ለድወል ዲብ መስኩበት ዐቦት ወተጠውር ለነስእ ክምሰልቱ ሸርሐ። ማይክ ፖምፔዮ እንደ አትላ፣ እሊ እትፋቅ እሊ፣ ፍገሪት ናይላ እግል ሰለስ ሰነት እብ ገበይ ብዕደት ገብእ ለጸንሐ ጅህድ ዲፕሎማሲ ክምሰልቱ ሐበረ። አምሪካ፣ እሊ እት ፍንጌ እስራኤል ወልብናን ብጹሕ ለህለ እትፋቅ፣ እት ሀደፉ እግል ልብጻሕ ጅህድ ክምሰል ተአደቅብ ሕብርት ህሌት። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ዲብ እሊ ታም ሀለ። አዜ ታብዕ ታርፍ ለሀለ በራምጅነ እግል ነሓልፈኩም ቱ።